ဒီတော့တရားစတာပေါ့အဲ့တော့မဂ္ဂင်၈ပါးဒီမဂ္ဂင်၈ပါးကသီလမဂ္ဂင်၃ပါးတမာတိမဂ္ဂင်၃ပါးပညာမဂ္ဂင်၃ပါးအဲ့ပညာမဂ္ဂင်၅ပါးဒီရက်ကကြတော့အကိုင်းဆုလိုက်ရအောင်မန်စွာမြင်တာမန်စွာမြင်တာဓမ္မဒိဋ္ဌိမက္ကင်မှာဓမ္မဒိဋ္ဌိမက္ကင်မှာမန်စွာကျန်တာမန်စွာကျန်တာဓမ္မသံဃာပါမက္ကင်မှာဓမ္မသံဃာပါမက္ကင်မှာဤနှဖြာရှင်ဟာဤနှဖြာရှင်ဟာဉာဏ်ရှိရဲ့မက္ကင်မှာไหลไหลโลนาสิไหลไหลโลนามันสวาปโยดามันสวาปโยดาอมาวาสมะเกมมาอมาวาสมะเกมมามันสวาปยุดามันสวาปยุดาอมากัมมันตมะเกมมาอมากัมมันตมะเกมมามันสวาอะตมุเอดาวะมะเกมมาสีวะมะเกมมาอีอะยาสินหาอีอะยาสินหาทีลาไถมุมะเกมมาทีลาไถมุมะเกมมาภะคะวะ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 ทีตะนาจังกาไม่ทุฏฐาทีตะนาจังกาไม่ทุฏฐาทีสยาตังกาสายไหลโลนาสิทธิ์สายไหลโลนามันสวาอัธุฏฐามันสวาอัธุฏฐาธัมมวายามะมะเกมมาธัมมวายามะมะเกมมามันสวาตริยดามันสวาตริยดาธัมมตติมะเกมมาธัมมตติมะเกมมามันสวาตีจีดาရှင်းပါပေါ့အဲ့ဒီမဂ္ဂင်၈ပါးမှာလက်ကဘုန်းကြီးပြောခဲ့တယ်ဖတ်တွေ့ရမယ်တရားပေါ့မဂ္ဂင်၈ပါးကိုရှင်းကံတော့သစ္စာ၄ပါးနဲ့ဒီသစ္စာ၄ပါးမှာဖတ်တွေ့ရမယ်သစ္စာက1မျိုးမြင့်မြင်ရမယ်သစ္စာက1မျိုးမြင့်မြင်ရမယ့်သစ္စာကဘာလဲလို့မေးရင်သူတော်ကောင်းတွေသမုဒယသစ္စာတဲ့ဘာသစ္စာလဲသမုဒယသစ္စာပါဗျာအေးသမုဒယသစ္စာကိုပြည့်ပယ်နိုင်မှမပြည့်ပယ်နိုင်ရင်အဲ့ဒီသမုဒယဆိုတာဟာတဏှာတရားပဲဘာတရားလဲတဏှာတရားသို့တဏှာတရားရှိနေရင်ဘုန်းကြီးများနဲ့တို့သူတော်ကောင်းတွေဟာတန်တရာခยีတော်ဖြစ်နေမှာပဲပါခီးတော်တဏှာရှိတော်ပါဗျာပါရှိနေလို့အေးတဏှာရှိနေလို့တဏီးပြောရင်သမုဒယသစ္စာကိုဖက်တွယ်နေသည်မြကာလပတ်လုံးဘုံဘုက္ကဝါတန္တရာခยีတော်ဖြစ်နေမှာမသွားတော့တန္တရာခยีတော်ဖြစ်နေမယ်တန္တရာခยีတော်နေတဲ့ပုဂ္ဂိုလ်လောကကြီးကြီးသူတော်ကောင်းတွေအိမ်မှာထိုင်နေတဲ့လူရဲ့โอ้ดินี่แล่แล่ตวาลาลุช้าขยี้ตวาดะหลูบรูเป็นมันหลอขยี้ตวาดะหลูก็เป็นมันเด้มั่นยะล่ะตุมาไอ้มาหลูซาเจินตะหลูซากวนยายะล่ะ
นิจินตโลนิกุญญายะละเอชินตโลเอกุญญายะละญาณผู้ตรอกองมายะละนอกตะคูไอ้กะยีตวปุคควะโกจิมาปาลาเดอุษสาลีกုံน้อมาเบ้ลุโซมิโดจ้องจะซูยิงปุพันปยาบาระบ่ฉิอูละฉิดาบ่ยะติจาลีจาลีปาลาละลีกုံกုံตวเดอะคาจะโดซูยิงมูริบ่มะอูละเอ้โทนี้ตุสวาเวโหยนุเนตุตรองกองนุอกุตนาโกแฟด้วยมีเดกาญจโตบวะตันตระตวาลายะโตเอ้ลุบวะลียောက်ลาโตตะเพียบิตะเพียบิอายุเวลีริจีลาโตโอมาริแลมะจอกบุลานามาริจอกตาบ่ตรองกองนี่นามาจอกล้นลุบ่ตึกล่ะนี่แหละเสียวะมะล่ะแลบะบะบะโยคีริปုံးนี่ล่ะညနေဇာဝန်လာရင်လည်းဘုံဘုံဘုံနဲ့ပုံနေတာပဲမှန်ရလားအေးအေးအေးသူတော်ကောင်းနေဘဝခန္ဓာကြည်ရှာအဲ့တော့ဥမာကြောက်ရတဲ့ခန္ဓာနာမကြောက်ရတဲ့ခန္ဓာဒီကြတဲ့သိမှကြောက်နေရတဲ့တနေ့တနေ့နဲ့လေသိဖို့မနည်းဘူးလားမနည်းပါဘူးအာယံပခန့်နဲ့ဝေးသမြမဝေးလာတုတ်တံยิมยะสุขันเณลุจันลุลุเปปนิสะตมุปปังโกตัมมุฑฑังหอมยุกะเปสาติหุสีบาละยินสุเตมามะล้วยปุริอาตุมะเยโดมะอมุด้วยปาเวนเมมายาตตังกิด้วยมะตุสาติสาเกติเปอติติ80วินนังขึ้นหน่วยด้วยสะไถลุชုံไญงแกปิมันลาสุติเนตาโดมยาတော့မသေးပါဘီဒေသနာရှိဥမြလေโดมยาတော့မသေးပါဘီကေကတာရှိဘူးမြလေလို့ကဘာကျော်အင်္ဂဘူရှာတော်ဘုရားကြီးကဘဝကဏရလာတဲ့လူနတ်မြတ်မသတ္တဝါတို့မေမေကပဲနီးနေမှာမလွတ်ဘူးလို့ဘာကြောင့်လဲလို့မေးရင်ခရီးသွားများရဲ့ဖက်သွဲမှုတွေဟာဒုက္ခတစ္ဆာဖြစ်နေလို့ပဲဘာတစ္ဆာเอ้กะยีนทวารเนี่ยพั้นตั่วมุหาทุกขะติสสาเนี่ยบายองแลสรเอาอติติ80วินนองขึ้นหน่วยတွင်สะไถลุชုံไญงแกปีมันลาสุติเนตาဟောบายองตะเลนลุมิยะหันนา80เนี่ยดิบวะดิกานันตะนิปตันเตยวิปัตตนาเตยฤชุมาปวามญาอาทุลุသောတပတ္တိမတ်ဖို့ဒဂရဂမိမတ်ဖို့အနာဂမိမတ်ဖို့အရဟတမအရဟတဖို့ရရှိသွားတော့အဲ့ဒီပုဂ္ဂိုလ်ကိလေသာအမျက်ပြုတ်ပြီးပါမျက်ပြုတ်ကိလေသာဒါပေမဲ့အဲ့ဒီပုဂ္ဂိုလ်ကိလေသာအမျက်ပြုတ်ယုံတဲ့ဒုက္ခငြိမ့်မိလားလို့ထင်တဲ့ခန္ဓာဒုက္ခကြံနေတယ်ဘာဒုက္ခအေးဘုရားတော်ပရိနိဗ္ဗာန်မဆန်းခင်နိဗ္ဗာန်မဝင်ခင်မှာရသော်ဗျာရဲ့ခန္ဓာယစာလာတော်လာလူလာခေါင်းတွန်းသွာလာဝါလာမြူလာစသည်ဖြင့်ခန္ဓာရဲ့ဒုက္ခတွေကိုမခံရဘူးလားအေးယဟန္တာဇရရိယ80အတိတိယန္တာ80တွေမှလည်းကျွန်းသာပွားများအာတုံလူယဟန္တာတွေတော့ဖြစ်ပါရဲ့ခန္ဓာဇက်မငိမ့်ခင်ပရိနိဗ္ဗာန်မဆံမရှင်ခန္ဓာရဲ့ဒုက္ခတော့သူတို့လည်းမခံရဘူးလားအေးခန္ဓာရဲ့ဒုက္ခတွေခံရတာဒါပေမဲ့သူတို့မှာနောင်ဘဝနောင်ခန္ဓာဖြစ်ဖို့ကိလေသာရှိလားရှိတော့ဘူးလေမှန်ရလားအေးမရှိတော့ပေမဲ့လို့ရရှိဖန်တွယ်ထားလိုက်တဲ့ဒုက္ခသစ္စာကြီးကိုရထားတဲ့အတွက်ကြောင့်ဒီဒုက္ခသစ္စာဘယ်သူပေးတယ်လဲလို့မေးရင်သမုဒယသစ္စာကပေးတာဘာသစ္စာကเออตมุริยะเนสังก็ไปได้ด้วยจังหมดโดกะเนี่ยตมุริยะดีนะคุณก็อาจารย์ฉาจริงไกลลูกโกตัดยามาล่ะกิเลสตาโกตัดยามาล่ะกิเลสตาโกตัดยามาตรองค์นี่กิเลสตาก็เลลูกขันธ์ยาออกไปได้โทกิเลสตาก็นักขันธ์ยาออกไปได้โทกิเลสตาก็ญมขันธ์ยาออกไปได้โท
ทงิลิตากะเปขานาจะช่วยชาลาเปตุมยานเล่าดาลากิลิตาเล่าดาคิลิตากะเลอเมียจิโลสังกวยชามณีเนนาเลอองขาวส่องทุไลโลชินยะถาดีตะดเวลงตวาชะมะลูขาวตวาเยนอกกะคันดิมะไลบูลาไลเดนอกกะด้วยดิกုံไลไอ้တော့ခေါင်းပြတ်တာနဲ့နောက်ကအတွဲတွေသွားလို့ရသေးလားညာတော့ဘူးဘုန်းကြီးများနဲ့တို့သူတော်ကောင်းတို့ငငယ်ကဂိုင်းမုံဆိုပြီးတော့ဆွန်လာတဲ့တဲ့ဟောပါလေးတွေတော့နောက်စလုံးနေလေမှတ်ရလားအဲ့တော့ခေါင်းမင်းရင်ဘာဖြစ်တော့ကုံစားခေါင်းမင်းရင်အဲ့ဒီလိုပဲသူတော်ကောင်းတွေကိလေသာဆယ်ပါးမှာခေါင်းနာဖြုတ်ချလိုက်ဘာဖြုတ်ချမှာเออกองนาผุชะนายนี่တော့กิเนตาอาลုံးเนี่ยมาบวชขันธ์ตันตระကိုทุกข์มญาสวายะอ๋อบดุเมตะเลนโลเมยินตมุริยะဆိုတဲ့ตนาเตยาပဲอาเตยาတော့เอตมุริยะဆိုတဲ့ตนาเตยาပဲမှတ်ရလားအဲ့တော့ตนาလို့ခေါ်တဲ့ဒီตมุริยะติสสาဆိုတဲ့ခေါင်းဟောတာအပိုင်းတတ်ထုတ်လိုက်သူတော်ကောင်းတွေအဲ့ဒါဆိုရင်အကုန်ငြိမ်းသွားပဲခေါင်းနိုင်တာ ਨੇ အကုန်ငြိမ်းသွားတယ်အဲ့ဒီကောင်းမနိုင်ရင်တော့သူကဘုရုကိုသွားဖတ်တွေ့တယ်လဲလို့မင်းဒုက္ခကြီးကိုဖတ်တွေ့တာ။ဘာကြီးကိုဖတ်တွေ့လဲ။အေးဒုက္ခကြီးဖတ်တွေ့တော့ခဲကြည့်လေသူများမကြီးနဲ့ကိုယ့်အကိုပြန်ထောက်ကြည့်တို့တော်ကောင်းတယ်။ဘဝကနာတန်တရာမှာပြန်ထောက်ကြည့်လိုက်တဲ့အခါကျတော့ကြည်စံတစ်ဖြည်းဖြည်းနဲ့စိုးရိမ်မှုတွေများလာတာ။ဒီနေ့ခန္ဓာရတာလည်းပြန်တော့လဲ။အော်ဒီနေ့တော့စားစရာလေးရှိသေးတယ်၊နေစရာလေးရှိသေးတယ်၊ဝတ်စရာလေးရှိသေးတယ်၊မနှက်ပြန်ကချီရောချီပါမလားလို့ဆိုပြီးတော့ထမင်းအိုးတဲ့ဟင်းအိုးတဲ့ရှံအိုးတဲ့စီပလင်းတွေကစားလို့မကြည့်ရဘူးလား။ကြည့်ရပါဘူး။ဘာလို့ကြည့်တာ။နောင်နေမရှိမှကြောက်လို့ပေါ့။အဲ့ဒါမရှိဘူးလို့သီးတာနဲ့ပြန်ဖြည့်ရအောင်သူတော်ကောင်းတွေမဝယ်ထည့်ရဘူးလား။ဝယ်ဖို့ကပါရှာတော့။ပဇံရှာရတယ်။မှတ်ရလား။ဒါရီဟာတေချာကြည့်ရင်စိုးရိမ်မှုတွေနဲ့ကြီးဘဝလှုပ်ရှားနေရတာသူတော်ကောင်းနေမှတ်ရလားအေးခရီးသွားတဲ့ပုဂ္ဂိုလ်ဆိုတာတဲ့ပြောရင်အယူပါပဲပါပါလေပါပါဘာမျိုးလို့ယူတယ်လဲလို့မေးရင်ကိလေသာပါနေတာကိုပါပါနေတာကိလေသာနားလည်အောင်ပြောတော့သမုဒယတစ္ဆာပါနေတာပါပါနေသမုဒယတစ္ဆာပါနေတယ်ဘုန်းကြီးတို့နဲ့တို့တော်ကောင်းတို့ရဲ့သန္တာမှာဒုသမုဒိယကောင်းဆောင်တွဲသားတဲ့သစ္စာပါနေတော့ကိလေသာတွေပါနေတယ်။ဒါကြောင့်မို့လို့နေတိုင်းနေတိုင်းယူနေတယ်။အားတိုင်းမတိုင်းယူတယ်တဲ့ဆိုရင်မူရင်းနဲ့မစားရမှာကြောက်မဝင်ရမှာကြောက်မနေရမှာကြောက်အိုမှာကြောက်နာမှာကြောက်သိမှာကြောက်အကြောက်တကားမျိုးစုံကြီးပဲပြောစရာပါရှိတယ်ตาเลยล่ะလို့ပြောစရာမထင်နဲ့ဩငါตาလေးစားရမယ်တောက်ရမယ်ဖြစ်အောင်မယ်ဆိုတော့ကိုယ်တည်းမဟုတ်ဘူးသူ့အတွက်ပါမဆွေးရင်ရဘူးလားဆွေးရပါဘူးသမီးလေးရလာလို့ပြောစရာမထင်နဲ့ကိုယ်တည်းမဟုတ်ဘူးသူ့အတွက်ပါဆွေးရင်ရတာမှန်ရလားအေးဒီလိုပဲပေါ့ဘဝခန္ဓာတွေရှိလာအေးဒါကြောင့်မလို့ရလာတဲ့မြတ်ဟာပြန်ရှင်းစားရင်သူတော်ကောင်းတွေတမ္မုရိယဆိုတဲ့တဏ္ဍာရဲ့ခိုင်းစေလက်ပတ်မှုကိုခံနေရတဲ့ဘုန်းကြီးနဲ့တို့သူတော်ကောင်းတို့တွေမှာနေတိုင်းနေတိုင်းအရာထူးနေရတာဘာထူးနေရတာအရာထူးအယူနှားနေရတဲ့သူတော်ကောင်းတွေမှန်ရလားခိုင်းတယောက်ဆိုလိုက်တို့တတွေခရီးသည်များတို့တို့တတွေခရီးသည်များတို့သွားရန်ခရီးရှည်လာတော့မမအတိမအယူမနဲ့မမအတိမအယူမနဲ့ခရီးတော်တွေကလည်းယူတနောခရီးတော်တွေကလည်းယူတနောအဲခရီးတော်တွေအကောင်းနေလားအယူတွေလားအယူတွေနဲ့လောကအယူကြီးကဟောသူ့သွင်းလာတဲ့အိတ်ခွန်ကြီးတဲ့ကိုတွေ့ရပလတ်စရဲဒီလဲကောက်တာပဲခဏတည်းလဲကောက်ထဲတာပဲငပြောတည်းလဲကောက်ထဲတာပဲစားကြလဲကောက်ထဲတာပဲညမတာဆုံးပြတာတွေအကုန်ကောက်ထဲတာကောက်နာတွေကောမကောက်နာတွေကောအကုန်ကောက်ထဲတော့ဂိုင်းအယူထန်းတဲ့အဝတ်ထုံအမိုက်ထုံသူထန်းတဲ့အိတ်ထုပ်ကိုပြန်ကြည့်ရင်လိုချင်တာနဲ့မလိုချင်တာပဲဟာများတော့
ปามะเอ้มรู้จินน่ะมะดาตรอก้องนี่รู้จินน่ะดิมะดาบาเพิ่นโลดอนตัวสิ่งนั้นโลก้องน่ะดิก้าวแท้ดาล่ะสิ่งมนั้นโลมะก้องน่ะดิก้าวแท้ดาก้าวน่ะดิจีก้าวแท้ดามายาล่ะตูอ่ะเนี่ยตูก็တော့ก้องเนโลตูถิ่นพี่တော့แท้ดาเบ้อยู่อ่ะတော့ตูเยไอ้จีถ่มจีเด้ก็แท้ไล่ดาฮ่าลั้นตัวตูมะก็ดิงะเปียวตีจีปุ๊กจีปิถาอุ้มมาเบ้ตูป๊อกชวนอยู่อ่ะก้าวตุ่ยตุ่ยอูล่ะอ้างะเปียวนี่ตุ่ยพี่เฮ้ยดังแล้วอายุก็เปาะตัวเปาะตัวมาลุดโดซาก้าวพี่တော့มาก้าวเนี่ยตุ่มยังก็มาก้าวลุลุขึ้นน่ะตูก็ก้าวเพี้ยพี่တော့ซาได้เพียงจั่นนี้แหละกว่าสุไอ้แท้ปิดแท้ดาคลอกดังหูเจ็ดเสร็จตัวตุ่มยังก็เปียงผู้ดิพยาธิไส้ดิซาพี่တော့อกบะบะสุปิดทาเปียอายุก็ตั้วเปียนတော့ฮะกว่าพยาธิไส้จีกว่าလူကောင်းကကောင်းကောင်းနေအကုန်စားထားတော့အဖြူဘက်ပဲမကြံဘူးလားအနေစားလေးနဲ့သူကအကောင်းထမီကောက်စားကြည့်တယ်တဲပေလည်းသူမသိဘူးဟာလည်းငါစားလို့ရတယ်ဒီမှာကြံလေးတယ်ဘာရှုအိတ်ထဲပြစ်ထဲပြစ်မှန်ရလားအော်ဟောပြောင်းမှုယိုကြီးတွေ့တယ်ဟာဘာရှုကောက်ပြစ်ထဲလိုက်တယ်ခဏတုံကြီးတွေ့တယ်ဘောင်းရှုပြစ်ထဲပြစ်တယ်ဟာတွေ့တွေ့သူတွေ့တာကောင်းတာတွေ့လဲသူ့အိတ်ထဲဝတ်ခံတယ်ပဲမကောင်းတာတွေ့လဲตุ้ยเด้กว่าขันเด้เว่ดาใบแม้อายุไอ้มาเปลี่ยนพี่รอซีเสร็จไล่มะก้องน่ะก็อมยาซงแท้ท่าบาอมยาซงแท้ครับดาใบแม้ตู้ดาเด้มะก้องหมู่ล้นเป็ดเมย์โลပြောจิอายุล้นขันล่ะครับไอ้ล้นมะก้องหมู่งาปิสิเป้เป้เป้งาปิสิเป้เป้เป้ไม่อยู่แน่เนาะไม่อยู่แน่เนาะพอหลุดมาหยาล่ะบามาไม่ถูกโหยนูเนี่ยโดตรอก้องนี่แหละจิအမေဘိုက်ကစွတ်တော့တဲ့အချိန်ရစားပြီးယနေ့တိုင်အောင်ကောက်ထဲ့လာတာမကောင်းတာလေကြီးအများကြီးထဲ့လာလောဘနဲ့အခြေခံပြီးတော့ပေါက်ကောက်ထဲ့တယ်။ဒါကောက်ထဲ့၊သမီးကောက်ထဲ့၊လင်းကောက်ထဲ့၊မယားကောက်ထဲ့။အကုန်ကောက်ထဲ့တာသူတော်ကောင်းနေမှတ်ရလား။ပြန်ဆန်းစစ်ကြည့်လိုက်ကိုနဲ့လိုက်မဲ့ကောင်းဘယ်နှကောင်းပါတော့။အောင်မလီဟောဒီလင်းလေးအာကိုရတဲ့ဆိုပြီးတော့သေတတက်ခေါ်သွားလို့ရလား။အမလီဒီမယာအသုံးတဲ့တယ်ဆိုပြီးတော့သေတတက်ခေါ်သွားရလားမရဘူးဘူးမရဘူးအဲ့တော့မရဘူးဆိုတာကကောင်းလို့လားမကောင်းလို့လားမကောင်းလို့ပြန်စီစစ်လိုက်ရဲ့အကုန်လုံးပြန်ကြည့်လိုက်သူတော်ကောင်းတယ်ကိုကောင်းတဲ့လာတာတွေမှန်တယ်များဟာမကောင်းတာအများဆုံးပဲကောင်းတာကြတော့အမလီခါနာတလူလူဒူနာတလူလူဘိုင်အောင်တလူလူဖြစ်တရားလေးတော့ထိုင်ဆိုတော့သားစိတ်မရှာရသမီးစိတ်မရှာရအိုးစိတ်မရှာရအိမ်စိတ်မရှာဖြားခြင်းတလို့နာခြင်းတလို့ကြိုက်ခြင်းတလို့အိမ်မှာအသင်းထိုင်ပြောယောဂအကုန်ပျောက်တာမှန်ရလားအေးသူတော်ကောင်းနေစင်သားကြီးအဲ့ဒါကြတော့တရားအားထုတ်ဆိုတော့သေမှာကြောက်တာနဲ့နေမကောင်းလို့ဖရတဲ့ကောင်းမှုလို့ဖရခေါင်းကိုက်လို့ဖရဘိုင်းအောင်လို့ဖရတဲ့ယင်တောင်းလို့ဖရတဲ့ဘာဖြစ်လို့ဖရတဲ့ညာဖြစ်လို့ဖရတဲ့ကဲကောင်းတာကြတော့တခုမှမထဲဆုံးမကောင်းနိုင်ရတော့အမလီအိရတဲ့လဲပြီးတော့ညောင်းဟဲအိရသားသမီးညံလဲနိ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 အမေပြန်မလာသေးဘူးလားတဲ့ပေမဲ့မသားကိုယ့်အကူမသိဘူးအိရတဲ့လဲတာကဘာသူ့အမေပြန်မလာသေးဘူးလားတဲ့သတိရတယ်ဟာမှန်ရလားအဲ့ဒါပဲသူတော်ကောင်းမကောင်းတာတွေကိုပတ်ပြီးအကုန်ထဲတာအိမ်ရတဲ့လဲနေတာတော့မဟဲ့အိမ်ရခွားကြီးပြန်မလာလေးလို့အဖိုးကြီးပြန်မလာလေးလို့တားမလာလို့ယင်ပူရတာနဲ့တမီးမလာလို့ဗျာမြန်ရတာနဲ့ခွားစီကိုလန်တော့နေတာပဲမှန်ရလားဂိမ်းအဲ့တော့အယူသည်အထုတ်ကြီးပိုက်ပြီးတော့သေတော့သူ့အထုတ်ထဲမှာအကောင်းနဲ့မကောင်းဘာများတော့မကောင်းတာများပြီမဲ့လို့အဲ့ဒီအယူကဒီအထုတ်ကြီးကိုဖတ်ပြီးတော့သေတာမှန်ရလားအော်ငါပြည့်စုံသူများယူပါမယ်ဆိုတော့ဖတ်ပြီးတော့သေတော့ကဲမကောင်းတာဆွဲသေတော့အဲ့ဒီအယူကသူတော်ကောင်းနေစင်သားကြီးတန်ဖိုးရှိတော့လူဖြစ်ရလားသူများကြီးလည်းလမ်းမှာလည်းသူသေခြင်းသေမှာပဲခွေးသေဝတ်သေလည်းသေမှာပဲဒါပေမဲ့သူပြည့်စုံကိုတော့သူဆွဲပြီးတော့မသေဘူးလားအေးဒါကြောင့်မလို့ဘုန်းကြီးများနဲ့တို့သူတော်ကောင်းနေလည်းမကောင်းတာဆွဲငါသားငါသမီးငါတင်ငါမြန်ငါဦးငါငါလည်းငါငါချွေးငါငွေမရှာလည်းပြီးတော့ဆွဲပြီးတော့ဂိုင်းဆိုလိုက်ထင်လွဲตาယာထင်လွဲตาယာဆွဲလန္တာဆွဲလန္တာနှဖျာဥပဒံနှဖျာဥပဒံထင်လွဲตาယာထင်လွဲตาယာဆွဲလန္တာဆွဲလန္တာနှဖျာဥပဒံနှဖျာဥပဒံကဲမ
ากาวนาเรงกาวเนลุชวิดกูหามหดาเรงกูหามจามีบ่เมหาเรงกูกาวโลทมีดอไอเดบยเทตลุเอดีตาชีเพียงตันใจเงากูโอวินเอควยเลยเมนาบินเอควยเลยเมตีบินเอควยเลยเมลุมาติดองาตาตันตลุงสวยบุระเอดีตามิชยังงาโกตันเอโอวินาเบติเบรินเนควยเลยเมทีเบสีเดกาเลจูเปห้องมีควยตันเลยเมนานาบาโววินาบาโวอินยัตถาบาโวเอริโลตามิวมิวโรจาวจาวตีเวเชียงเวอาซาบยาเดตามิวมิวโรจาวหนีจาวเอกุเนตะอูทาวระอตูตวายาลาควยขวาบีตวายาลาควยขวาบีตวายาเดตูรกาวหนีอตูตีเลแลนจาวโกอตูมะยาบูมายาลาเอ๋นายอมรู้ดาบิเมเอติโลตะอูเนตะอูเยชิมะเนยาตะเรงงะกะลีกูเบเอ๋งะตากะลีงะตะมีกะลีงะสนีลีงะมะยาลีงะอูลีงะเอ๋นลีเยโลเอติโลอซวยตันตระแลบิรอเมเตโลถွင်ถินล้วยดาโกมั่นเยล่ะบะโลถินล้วยดาเมเตโลถินล้วยดอโกงะอันใดจีบีเตงันนี้ดอกกุตากุตมีกาอยู่เอ็มยาวดอกอามลีงาตาลีเชื่อมบิวเดียอามลีงาตาลีเชื่อมชายางาตมีลีเชื่อมชายานเนบิวงันเนสุดอตีตัวบีเทนเวล่ะปาเวล่ะเมียเรลูเทนเวล่ะลีไม่ยาล่ะธรรมบุญตาลีตมีลีกากุยินตัวเจนดอกอามลีเชียลีตายเชียลีตมีเชียลีขี้เชียลีมองเชียลีพงี้วะซาดิพิมมาเยล่ะเออตัวนู้นยังตัวเจนเลยกูมาเชื่อมาสีนั่นลูกเวรีฮีบวานเนี่ยบวานตันตระเลียเจนเนี่ยมาเยล่ะเอามาเลี้ยเชื่อมาสีนั่นมูเยลูกเอามาเลี้ยมวยจีดินเดินลาเจนนั่นแหละขับบาบีเย่ข้าบาบีตาเนลินลินเนตาทีนักุบยามยายาดากาวิริหีแกดีได้ไม่ใช่อะไรบ้างมาอย่าละวิริยะข้ามาเลยโอ้ตยาสวดูกะตาตยาข้างะอภิโกเรเล่มหูละทีนักุยามาตากะอภิโกท่องชาบีดออบูได้ด้วยเนาะอามลีชาโรลุโซยะตันเนปิปิโดตีบวยวินดิไตอองไตปวยชาไลเมคู่รอโกต้าสุรอเลุอาคัดเนมายาล่ะอ๋อตางเกเปียนโดเลลินกะทุกขะเปเบยามาลันปยะตันตระตานเนลินลินเนจะเมียนเมียปิโดบวะตันตระตวานิยาราวิริหิเอโทนิตุสวาเปโหยินโนเนโดตรองกองนี่แหละดีโลบาเปตูก็อยิงเตียนเนาะผิดยาลิเฮ้เนี่ยกูก็อยิงเตียนเนาะใส่ไม่ชายาลิเฮ้สุดอก้ายบานี้เนี่ยเตียมย้อนลิบลูนี่มันร้องหนูกูก็อันใดจีโน่ตูอยิงเตียวอันยันเนาะอเมริกาตาลิกาตมิลิอเมริกาเอ้ยอยู่ไม่ได้มีเตียนวะเนาะด้วยสุดอแกตูรอก้าวหนูผิดมาตาบุกูก็เปลี่ยนหูเป็นบงว่ายาวยันเลยยาวตัวแม่บ้าผิดผิดตัวแม่กูก็กูว่าเราดีไปกันดิพี่ตายอะไรแกบ้าก้าวหนูเขาบีตัวเงี้ยเนี่ยตีเราเลยกูว่าตัวเทนเวบีเราเมียเดียวเทนเวแกเราตัวตีเราคนละมาขันเสียงกูเออเรากูว่าตัวเองตีไปเสร็จเราเลยอมลีงาตาลีงาตมีลีจางเงี้ยดิลุลีอาตานาตาลีใช่ไหมชาบูใช่ไหมชาบูเฮ้ยสบีเราตีตัวเราก็ไก่ก้าวนี่ล่ะนายมลุอายุลุเยอะละปาลุบอกราติบีล่ะไก่พ่อนี่เนี่ยลูยอกีบรูอะโปยูตัวอะโปยูเหรอเอ้ยอกีอะโปยูเนี่ยลูเราไม่ต้องเนี่ยพ่อนี่อะโปยูเนี่ยติล่ะดีไอ้กะเลไก่ๆมีปัดแลเนี่ยล่ะตัวอะโปยูล่ะพ่อนี่อะโปยูเนี่ยมีโบจองเนี่ยแหละดีไอ้กะเลเนี่ยตวาดอ่ะโหว่าดังงาแหละอลุบาลุมแล้วတော့ดีไอ้กะเลเนี่ยแยกหาอ๋อเปลี่ยนหมดแล้วเราเลยดีไอเดียวดีไอเดียวมาอากงป่าเลยเสียงเลยป่าเลยภาษาเลยป่าเลยตยาสาวเลยป่าเลยอากงป่าเลยไอเราดีพงศ์ยังโอ้ยอยู่เลยไม่ยาละทำมันเนี่ยกินตาหนังกับเราต้องสุดแต่ลายครับโอ้มาตัวมันเราดอกกัวคุยตอนนี้ยังไง
ปีนั้นงานจะทำเลยงานเลือดยาถ่ายออกมาไปตัวก้าวถ่ายอาบีถ่ายลมยาวสังงามเลยเราสุดตาลิสเซนตัวอย่างมีผู้จำเป็นเลยอ่ะไปเป็นเลยอ่ะเออไอ้ยามเราใกล้พงศ์นี่เนี่ยยกีบรูปโบยูโรอักยอบเออไอ้ยามเราตัวเขาเนี่ยจีพวกันนามาดีตันนะตมุริยาจูเนี่ยนิสัยเอริกาเลบะมุกุชิดุขะยะเยโซไลโดตะรวินขะยีเตเมญะโดโซเรติเมญะตวายันขะยีชีละโดตวายันขะยีชีละโดอมัมมาอธีมาอายุมะเนเอออมัตติมากุมีโกตะมะหุฑาโกตะเรงะลาราโกตมีมะหุฑะเรงะลารามายะล่ะลาโรงะเลตะหยอดเถนอละต้วยขอกาขอมะปาบุอุษาศีนิแกปลาดีเปลี่ยนตัวတော့แลมะเนมဲเนี่ยเปลี่ยนตัวล่ะမဟုတ်လားဒါပေမဲ့လို့ဟဲ့ထင်လွဲပြီးတော့အမတ်တွေကမငါသားငါသမီးငါဇနီးငါမြန်ငါဦးငါရင်ငါလဲငါရငါချင်းငါငွေအမတ်တွေကမကုန်ပြီအမတ်တွေမသလားဆိုပြန်တော့မဟုတ်ဘူးတဲ့ထင်လွဲပြီးတော့ตายရသွားတာကိုဘာဖြစ်သွားတာตายရသွားတာဒီတန်လေးပေါ်မှာตายရတဲ့ရှင်လေးပေါ်မှာตายရတဲ့အမေရေအဖေရေခင်ရေမောင်ရေဒီလိုရာလေးတွေပေါ်မှာစန္ဒီစန္ဒီตายရတော့မိုးလင်းမိုးချုံမျက်လုံးဖွင့်နားစွန်တဲ့အခါမှာအတန်ယုတ်မမြင်ရှင်ဘူးလားမြင်ရှင်တာဗောကိုသားကိုသမီးမပြောနဲ့တို့သူတော်ကောင်းတွေတခါတည်းမှာ TV ကလွတ်နေကိုရီးယားကားတော့မှာအဆက်နဲ့ကြည်တာထမင်းကခံပြီးတော့အဲ့အရာကိုသိလားသိလားလို့အဲကိုရီးယားကားလေအဆက်နဲ့လွတ်တာအဲ့တဲမှာပါတဲ့မင်းသားမင်းသမီးကိုနဲ့သိတယ်လူဘယ်နှယောက်ပါလဲပါဘူးသူတော်ကောင်းတွေဒါပေမဲ့လို့စွဲတာစွဲတာစွဲတာဘုန်းကြီးကတော့မသိတော့မပြောတတ်ဘူးကြားလားစွဲတာအမလီညနေကျရင်ဘာလေးရဲ့ပဲမင်းသမီးလေးရဲ့ပဲဟာလေးတဲ့။ဟောအဲ့ဒီလိုစွဲပြီးတော့နေတဲ့အခါကျတော့သူတော်ကောင်းတဲ့တခါတည်းမှာထမင်းစားချိန်ဒီစကားလားထမင်းမစားဘူး။တခါတည်းမှာဖျားချစ်ခိုးရင်ဟောဒီစကားလားဖျားသားမချစ်ခိုးဘူး။တခါတည်းမှာတရားသွားနာမှာနေပါအောင်ဟဲ့တဲ့ဒီနေ့တော့ဒီဖုန်းကြီးဘလောက်ကောင်းကောင်းမနာတော့ဘူးတဲ့ဒီကားလေးကဒီအပတ်လာမှာမလို့တပတ်မှနှစ်ကြိမ်လာတာမလို့တဲ့နောက်နေ့မှဆက်နာလိုက်မယ်။မှတ်ကြရောပေါ့။မှတ်ရလား။အဲ့ဒါပါလဲလို့မင်းตาရပြီးတော့ဆွဲသွားတာပါပြီးတော့တော့အင်းตาရပြီးဆွဲသွားတော့အသည့်တွေမမားသွားဘူးလားမှန်ပါဘူးအယူရသူ့အိတ်ထဲမှာအကောင်းနဲ့မကောင်းဘာတွေများများထက်မှန်ပါဘူးမကောင်းတာတွေများများထက်ပြီးတော့အယူရအိတ်လွန်ပြီးတော့သေးတာလားအိတ်ဖိပြီးသေးတာလားအဲ့တော့သူဖမ်းချုပ်ဖိဖက်တွယ်ပြီးတော့သိတယ်လို့ပဲဘုန်းကြီးတို့နဲ့တို့သူတော်ကောင်းတွေလည်းဒီလိုပဲသာသမီးဇနီးမယားစီဝါဥစ္စာအာနာယတုပြည်စည်းကုန်သိဓာရင်ကိုတန်ကားနဲ့ဖတ်တွယ်ပြီးတော့ဘဝအယူသိနေသေးရတာမှတ်ရလားအေးသူတော်ကောင်းတွေသတိထားရမယ်ဒါပါလဲဆိုအသည့်တွေမာကုန်လို့ဘာတွေမှအသည့်တွေမာသွားပြန်တော့အယူတွေပါမာကုန်နေပါရမတော့ကဲတို့သူတော်ကောင်းတွေစဉ်းစားကြည့်အိမ်ရင်ကတ်လိုက်မယ်ဟိုဘက်အိမ်နဲ့ဒီဘက်အိမ်ကတ်မယ်ဟိုဘက်အိမ်ကမတားကြတယ်ဟောဒီဘက်ကအိမ်ကထိုင်ငိုတဲ့လူရှိလားအမလီအသိပြောမပြတ်ဘူးထမင်းစားမပြတ်ဘူးမှတ်ရလားမတော်မရောမြုံးဆိုကိုယ့်အိမ်ကမတားကြရအောင်မလီအရာကတော့ရေဘတ်မဖြစ်ဘူးလားသေးတာရင်အတူတူပဲဟိုဘက်ကလည်းသေးတာပဲကိုချီရလဲသိတာပဲမှတ်ရလားဒါပေမဲ့ဟိုဘက်မသားတော်ကကြတော့ကိုကအယူမမားထားတဲ့အခါကြတော့ဘာမှမဖြစ်ဘူးဩအသက်ကြီးလို့သိရအေးပေါ့သူကအသက်ကြီးသွားပြီပဲသိမှာပေါ့သိပြောပါတယ်တဲ့သွားတော့မအားပေးလိုက်သေးတယ်မလေးတဲ့ဟိုတခါတည်းကမှဟိုဟိုတလောကဘုန်းကြီးလဲပါပါပါတယ်ဒီဘုန်းကြီးလဲမကောင်းမှုသိလားအဲ့ဒါအိမ်တိုင်သားလဲတဲ့အခါကြတော့ဒါကကြီးကဆုံးသွားတော့အသက်ကဘယ်တော့80နဲ့2နှစ်ဘယ်နှစ်တော့ဒါပေမဲ့သူတို့ကအယူမှအတိမှအမှတ်မှားထားတဲ့အခါကျတော့ကို့အဖေကို့အဖေဆိုပြီးတော့တွေ့သားမနေဘူးလားတွေ့သားနေတဲ့အခါကျတော့အမလီငိုလိုက်တာဘုန်းကြီးဗျာဖေရလေးမသိသမနဲ့တရားတာနရတနည်းနည်းနေဦးမစိုးဟုံမပေါ့ကိုကဘာပြောလဲမှလို့အမလီအဲ့လောက်ကြီးငိုမနေပါနဲ့လို့နင့်ဖေရဖျားတဲ့နနဲ့ကြီးရဲ့လို့အားလည်းနနဲ့ကြီးတာဖျားတဲ့နနဲ့ကြီးတာတော်ရောပေါ့ဟဲ့လို့ခင်က85နှစ်တန်း
นี่ยพี่ก็ชื่อเสนั่นเลยสุดดูพี่ยาเด่นนั่นเลยจีบินตียาละสุดก็ยังกูว่าไอ้ที่เราไม่เข้าด่านเนี่ยชอบแค่เดียวตัวขนาดเราไม่ยินแต่ตาเลยถ้าพี่แม่เอร่าบาดเจ้าเนี่ยสุดอายุมาละกูป้ามาดูเอออายุมาเกินอะไรกูว่าเราอามันเนี่ยตัวก็อามันเนี่ยละอามลีงาบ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 ีเงี้ยเงี้ยเนี่ยตีพี่น้องเลยแกดูตัวเขาเนี่ยสินาจิกูว่ากูพี่น้องสินาจิอันเดียจีบีโดตีโดเลยไอ้หนี้มาตาไอ้มันงูทับไปคงยี่ตัวจีเลยไม่ยาละงูบุล่ะเออเงี้ยเงี้ยเงี้ยเนี่ยตีโดเลยแกมันงูได้หายไปยาจีคงยี่ตีมาไปตัวมันงูละไหนจีละคงยี่ตีเนาะมันงูดีละพ่อหญิงพี่น้องมุกเงี้ยส่วนเอามาพี่น้องมาพี่น้องมุกอะไรโอ้พ่อหญิงมาจามีจ้าลงมีสุดเอาเวสันเอาปัชโชดอะไรไหมไอ้ยาเรามางูยาอัมลีพ่อหญิงพี่น้องเชื่อเลยจะมาดูเชื่อแต่ยาเอามาโน่นเอามาเบียร์ปลายาเอามาเบียร์ปลายาเอามาเลยโอ้ขันจ้าเลยเฮ้ตุรุห้าจ้าเราติดอะไรเด้ออัมลีงูนะอันเดียจีตีเลยงูนะอันเดียเงี้ยตีเลยอยู่ไอ้ตัวตีเลยเจ้ามาพ่อหญิงเดียตีจีไปแล้วมันงูอาเปียโนอาจารย์ใหญ่ไตพูเนี่ยหัวลบพูเนี่ยเดียลบพูเนี่ยกัลปังโฉ่นี่ล่ะมั้ยเอ๊ะๆถ้ามาเหรอไอ้เราบวชกันน่ะมาทีโลชิดอ่ะอายุดิอติดิอำแมดิอกุมาล่ะแต่คาจ้ะတော့เอ้อล่ะกูตายาวาล่ะลูกขอเลยบาเปียตาเหรอตายาพี่တော့ชวนลั่นเนี่ยอแทมาพี่တော့ชวนลั่นเนี่ยไอ้นี่ตายาชวนลั่นเนี่ยตุรกองนี่ตัณหาอุปาทาအထင်မှားပြီးတော့ဆွဲလန်းတဲ့ဒိဋ္ဌိဥပါဒာမှတ်ရလားထောဥပါဒာနှစ်ခုနဲ့ဘုန်းကြီးတို့နဲ့တို့ယောဂီတို့လဲပတ်မှုရနေသမျှတော့အယူပဲဖြစ်အောင်ပါပဲဘာဖြစ်အောင်မှာအယောဆိုလိုက်တို့တွေခရီးသည်မြတ်တို့တို့တွေဒီလဲမြတ်တို့ဘဝယံခရီးရှိလာတော့အမမအတိမအယူမနဲ့အမမအတိမအယူမနဲ့ခရီးသွားတွေကလည်းယူသနောခရီးသွားတွေကလည်းယူသနောဒါနာသီလဘာဝနာတရားကဒါနာသီလဘာဝနာတရားယေကာနေပပူဇယနောယေကာနေပပူဇယနောအင်းသူတော်ကောင်းတွေစဉ်းစားကြည့်အယူตัวทุ๊กจีทุ๊กทาบิตวยนะเมียอกုံเท่ๆตะเกไม้ษาเด้กะจะรอไอ้จีเด้กะอกုံไล่ไหนจีดอวะวะเล่นๆซ้าเสียบาลาบาบุดูรอกองดิไม่หยาล่ะไอ้เด้มาวะวะเล่นๆซ้าบัวบาตะคูมาบ่ปาบุกองๆมมๆเว็บผู้บาลาบาบุกองๆมมๆต้องผู้บาลาบาบุบามากองๆมมบ่ปาบุเอ้ทุนนี้ตูซาเบ้เนี่ยบุญญีโนเน่ตุตรอกองตุตรวยเล่အာသာငါသမီးငါသနီးငါမယားငါအိုးငါအေးငါလေငါယားငါချွေငါငွေရလို့သမှုတရားအရှိကံတွေ့တာနှစ်သမီးပြန်တဲ့ခါကြတော့ဟဲ့သာပေးတာနဲ့ဘုန်းကြီးလူရာပဲဟာမြာမှန်မှန်လိမ့်နော်သာပေးတာနဲ့ဘုန်းကြီးလူရာပဲဟာမြာတော့သာပေးတာများတာမှန်ရလားအေးနောက်တော့အိမ်အားဇနီးမယားကိုအိမ်ဆောင်ပေးတာနဲ့ဇရက်တဆောင်ကြောင်းကန်လူရာပဲဟာများတော့ပကယောဘောမှန်ရလားအေးဒါရောမလို့ကြည်ဒါနနဲ့ရှင်းလာပြန်တော့သေးသေးမှန်ရလားအတ္တနဲ့ရှင်းလာတော့အများကြီးအယူကသူ့အိမ်ထဲမှာအထုံးတွေကတော့အကြီးထုတ်ထားတာပဲဒါပေမဲ့ကောင်းကောင်းစားเสียကောင်းကောင်းဝတ်เสียကောင်းကောင်းနေเสียမပါဘူးပြိတ္တကြီးအခွန်းတွေဗလာတွေအများကြီးပါလာမှန်ရလားဘုန်းကြီးတို့နဲ့သူတော်ကောင်းတွေလည်းအဲ့ဒီမှာဟာဒါနတွေနေနေတယ်သာသာမယာသာဥသာအိမ်သာဒီအစာတွေကြတော့အများကြီးတွတ်ထည့်ထားပြီးတော့ဘဝသန္တာအတွက်သွားဖို့ကိုယ့်အတွက်ကိုဒါနပြုဖို့ကြတော့သူတော်ကောင်းတွေနေမနေဘူးလားနေလိုက်တာနေလိုက်တာဆံအိတ်ကြီးကိုဆယ်အိတ်ပုတ်အပြည့်ထားပြီးတော့မှရှေ့မှာတီလာရှင်အလူခံလာတော့လက်ဖက်စားစွန်းနဲ့ထွက်လူတာမဟုတ်လားဟုတ်တယ်လားမဟုတ်ဘူးလားအေးအဲ့ဒါပဲသူတော်ကောင်းတယ်အဲ့တော့လက်ဖက်စားစွန်းနဲ့ထွန်းလူယုံနေလားလောက်မမေးနဲ့အောင်မလေးအဲ့ဒီထဲမှာဟဲငါလက်တစိမ့်လောက်ပါပြစီတော့ပယ်ချလိုက်တယ်လူတွေကမှန်ရလားအေးဒါကြောင့်တို့သူတော်ကောင်းတွေစဉ်းစားကြည့်အယူကြီးရ
ตู้เอจีด่าพาวนี่ด่าเทมาตู้เด็กไข่ไงมามาโตมุซาเซียวเซียเนเซียอันเนปาตะคุมามาปาตะโลพ่อใหญ่โน่นเนี่ยโน่ตัวน้องเนี่ยเลยทุนนี้ตู้จวบเองตาด้วยมียาด้วยสินีด้วยลินด้วยอูด้วยเอียนด้วยอันนั้นเลยมียาพี่ดอกกูไอ้ยี่จงลาดอกเฮงอาไปสารุสามเฮดูด้านหน้าสุดเลยยิ่งขาเนื้อตัวพี่มาอยู่แก่เราไม่ยาละถ้าเรื่องไม่ละสุดเราไม่พยายามบูตานทำให้สินีไม่ยาไต่ตาโอ้เอ็งบอกมาเหมียวเล่นเชิดท่าดอกตีละสุดเลยยิ่งขาเนื้อมันเนื้อบูละเอออะไรเนี่ยทุระกันหรอบาวนาสุเรยิกาตะชดตะยาอามาทุบเบเนดองตีนวาเรมาตามยาจีบาเวมยาบุระโอ้ตะยาอามาทุบเบเนตีรามยาจียิมามิมาบูดาบาระตั้งคนเสียสิตามเปล่าดูบูดาบาระตั้งคนเสียเออเออยิมามิมาตั้งคนเสียสิเดอลูอีบ่บูดาบาระตั้งห้าเสียเหล่าสิဘုရားဘာသာတမ်းဘလောက်တော့ဒါပေမဲ့အဲ့ဒီမှာတို့ဘုရားဘာသာတွေဟာဒါနာပြုတဲ့လူများတယ်သီလရှောက်တဲ့လူဒါနာပြုတဲ့လူလောက်များဘူးနည်းသွားတယ်ထုံနေသူသားပဲသီလရှောက်တဲ့လူနဲ့တရားအားထုတ်ဘာဝနာပွားတဲ့လူတရားအားထုတ်တဲ့လူနည်းနည်းလေးမှန်ရလားလူဟဲ့လူဟဲ့လို့လိုက်အလူခံရင်လေသီလညောင်းမနာဘောရွာတန်းချေဘောအကုန်ထဲ့เออจ้องตัดจักบ่าวโลไม่รู้ชินดิเนเน่เป้ลาเตียนอ้าทุจักบ่าวซอยินดิไลค์เข้าจี้รู้ชินมีเด้มาหย่าล่ะแกทานะปิゅเดหลูเน่ตีลาสอดดีเดหลูเน่เตียอ้าทุเดหลูเน่เตียอ้าทุเดหลูโกซะยิ้นตั้วจี้ละญามนายอรันชีบะเนี่ยวชินะแลโลตั้วจี้ยินตะบอตะบอเปาะปะดาโกนี้หย่าโกเปาะดามาหย่าล่ะเออทานะปิゅเฮ้ဆိုရင်လူတာဟိုဘက်ကလည်းလူတလားမင်းနဲ့ဒီဘက်ကလည်းလူတလားမင်းနဲ့လူတာကတော့ပြောမနေနဲ့လူချက်ကတော့ကန်းကုန်ပဲဘာဖြစ်လို့များများမှမလူရတာကိုမှတ်ရလားအဲ့တဘောပြောတာအလူမှာအများကြီးလူရဒါနနဲ့သွားကြည့်မြင်တော့သီလနဲ့သွားချိန်မြင်တော့သီလစောင့်တည်တဲ့လူကြတော့လူတဲ့လူနဲ့သီလစောင့်တည်တဲ့လူနဲ့ကြတော့သီလတည်တဲ့လူကနည်းမနေဘူးလားနည်းနေတယ်အဲ့ဒီလိုပဲသီလသီတဲ့လူနဲ့တရားအားထုတ်တဲ့လူနဲ့ပြန်ချိန်တော့တရားအားထုတ်တဲ့လူကပြန်ပြီးတော့နဲနေတယ်သူတော်ကောင်းကြည်စံတကယ်တန်တရာနဲ့ဘဝကိုကုဖို့တော့ဓာရီယာကိုသွားရအကုန်ပါမှာตาတွေမပါဘူးဒီဘဝပဲတမီးတွေမပါဘူးလင်းတွေမပါဘူးရွှေတွေငွေတွေတိုက်တွေအိုးတွေအိမ်တွေဘာတစ်ခုမှကိုတော့မပါဘူးဒီဘဝပြီးရင်အဲ့ဒါတွေပြစ်ထားခဲ့ရမှာမှန်ရလားပြစ်ထားခဲ့ရမှာမပြစ်ထားလို့လည်းမရဘူးအကုန်ပြစ်ထားခဲ့ရမှာသူတော်ကောင်းနေဒါပေမဲ့ကိုးနောက်တကယ်ပါလာမှာကဒါနရဲ့သီလရဲ့ပါဝနာရဲ့သွားပြီယူချက်ကတော့ကန်းကုန်ပဲအဲ့တော့ဒီဒါနနဲ့သီလဘာဝနာတွေအားနေပြီးတော့သွားတော့တကယ်အရေးကြုံတော့စားเสียကောင်းကောင်းကိုယ်အတွက်ရှိလားမရှိပါဘူးငွေเสียကောင်းကောင်းရှိလားနေเสียကောင်းကောင်းရှိမလားเอออายุอ่ะตะแกเอเจ๋งไม่ใช่ตะโลพ่อพี่น้องเนี่ยโดตรอกางนี่ตันตระขยี้ตัวတော့ဟောทานาလေးอ่ะแน่ๆเลยตีนาလေးอ่ะแหละบ่มาปาลาล่ะบ่ฮู้ทีนี้ภาวนาဆိုတာတချို့သိတောင်းမသိဘဲနဲ့အသက်ထွက်ပြီးတော့သိသွားရတော့ gain နောင်ဘဝနောင်ခန္ဓာရောက်တော့ဘာမှမသိတော့ခုနကဘုန်းကြီးပြောခဲ့တယ်တဏှာနဲ့ဆွဲလမ်းပြီးသိမယ်ဒိဋ္ဌိနဲ့ဆွဲလမ်းပြီးသိမယ်ဆိုတော့ဟောဒီပုရုရှင်ဒီဘဝလူဖြစ်ပေမဲ့လို့နောင်ဘဝလူဖြစ်ဖို့လွယ်ပါမလားမလွယ်ဘူးဒါကြောင့်လောကတလွာတလန်းသွားတာမရစားဘူးသာစားဖို့ဟုကိုဖို့နောင်ရည်မတွေးမဆမ်းမိုက်ဆန္ဒနဲ့လောဘအလိုလိုက်မဖို့နဲ့ဤကိုမြပြဘဝလာတော့မရမပါသာမပါဘူးကိုယ်နာကိုခံစိတ်တန်တို့ကိုကံအလျောက်မြေကြီးအောက်ဝဲမိနောက်ဟုံဟုံငရဲမုံနိုင်ပြေကုန်မရမိမဲသ၍ဒုက္ခခံမှုကိုတစ်ခုဖြင့်ကိုမြုကိုညူကံတို့သည်တဲ့ဒိဗေကအဲလူဖြစ်လာတဲ့ရှိအသိဉာဏ်ကောင်းတဲ့လူဖြစ်ပင်ကြတော့လေတရီမထာမိပြန်တဲ့ခါကြတော့ကိုယ်အတွက်ခိုင်မာတဲ့ဒါနတွေကောင်းကောင်းမပြုဘူးသီလတွေကောင်းကောင်းစောင့်မသိဘူး။ဟ
ภาวนาริมมวามิยะเรกายะโรตาตมิสนิมะยะไตตาโอเออานายะทุปิสิงอุสาเวเตโกบวะโกลงเปตะนิเตตั่วรออภัยยอกดอเองะอภัยงะโกลุจุยเกรออคุงะเยจะเนบิตั่วเกถุอุมะซุบิรอยะลาอามะลิงะอะเมงะชาจุยเกเรตั่วจองโมโลยะคุดอตะไลสันผิบิตั่วเกถุอุมะซุรอยะมะลาเป็ดโดมาไม่อยากพูดตัวกลางดีกูพิจิตรมั้ยกูแข็งเนี่ยไม่ยาละบริวมาเกลุไม่อยากพูดแต่เองก็ตั้งกันนารวยกูทาวระเทมีดอายุยิ่งขาดเท่าจีเท่าแต่ลูอันเนี่ยเนบีดออาการมั้ยนี่เด้ฟังเนบีบ้างมั้ยเอ๊ะได้ยังไม่รู้สุไลดานาตีลาภาวนาตยากะเยขาเนปามุสยาโนเยขาเนปามุสยาโนนอกเสเมียนทังยันตุมยานอกเสเมียนทังยันตุมยาอมันอยู่บวาไวทาโดอมันอยู่บวาไวทาโดอ๋อกูว่างาตางาตมิงาตนิงาเมียงาโองาเองาอถองโลดาถองนี่ล่ะตรอกางดิตีคานามะปรวิฎะผ่องแยงมะโอไนมูล่ะปรวิฑาภาวญาณะเนี่ยมะนาနိုင်มูล่ะปรวิฑาภาวญาณะเนี่ยมะเตနိုင်มูล่ะอ๋อไอ้นี่โลเปอาวะเตโซวายโอตีตัจฉีนิพพานภาวญาณเนี่ยไอ้ไฉนไฉนโอตัดเตนาตัดเตเตตัดเตเนี่ยยันดูฤาก็แลอายอยู่เว้ยยันดูฤาก็แลญาณน่ะบ่ตรอกางนี่สินตาจิกาเดียมาคู่เว้ยเมียฤเออพุ่งนี่ไปเปล่าดีเด้พี่เอ๋ตะมี้ลานี่บีเนาะเด้บ้าชูพุ่งนี่เปล่าบีไม่จ๋าอูกั่วคะแนนเต็มเฮ้บาเพิ่นโหลเลยสู้ก้าหมอกโหลไม่ยะล่ะเฮ้บาเพิ่นโหลเลยโหลเมย์ฉายเกยไต้โหลหึคุณน่ะก็ไปพุ่งนี่เปล่าดีเด้เลยอะคู่บาเพิ่นเตยตวาบีเด้ไม่ยุ่งနိုင်จ๋าดิไม่มาอูล่ะเออนี่โหลแม้โหตะลงอ่ะตังเกยจีนเนี่ยเอาละไปพี่แล้วตวานี่จ๋าเด้ตวายินลายินเลุช้ายินเด้โอ้ทะเม็งนี่ปุ๊บบาหินนี่ปุ๊บบาเลุไปแล้วตวาลงซ่าลงอตุลาลงยงสู่โมยี้เหลยี้ไต่ไปแล้วว้านสู่โมโจพิชะลงแล้วไม่เตยอูล่ะแกอากองนี่อ่ะนี่ซ่าเตยล่ะไม่อ่ะล่ะเอ้อน่ะบาแลโหลเมยินดัน4บาพ้องเปลี่ยนน่ะเนี่ยบงยี้นูเนี่ยโตยอกีโตเยตั้นน่ะมาดัญญีญะณีฤลูโอมุเน่ณีดานามุเน่ณีดาเตยมุไม่ผิดเตยล่ะไม่อ่ะล่ะဓာတ်ပေါင်းပြန်လိုက်တာနဲ့တပြိုင်နက်တည်းယုံငနဲ့ဆိုသန်းအိုနိုင်တယ်တခါတည်းမှာတို့သူတော်ကောင်းတွေစဉ်းစားကြည့်ပါလူကြီးကအကောင်းကြီးပဲသားသောမယားသောသင်သောအိုးသောအိမ်သောတန်ကုတ်ကုတ်တော့ကများတာနဲ့အဲ့ဒီလူကအရွယ်ငယ်ငယ်နဲ့ရုပ်ကြီးမအိုဝါဘူးလားဟောကြည့်စမ်းဖောက်ပြန်မှုဓာတ်လေးပါးမညီတာနဲ့အမြန်အိုနိုင်တယ်ဓာတ်လေးပါးမညီညွတ်တာနဲ့ဟောစားစရာလည်းမစားတော့ဘူးတောက်ချင်တာလည်းမတောက်တော့ဘူးဆိုတော့တခါလေယောဂသမ်းမထဘူးလားထတာပဲမှန်ရလားเออไอ้นี่โหลเว้ยตื่นจ้าดาเว้ยทีนี้ดีตัน4บาอสาเปียเรยันตูฤาก็ตูเมียตันตันมาชื่อนี่ดาล่ะโกตันน่ะชื่อนี่ดาดาใบแม้พ่อพี่น้องเนี่ยโดตรอกาวนี่โกตันน่ะมาชื่อนี่แหละดับผ่องเปลี่ยนหมู่เตียวมาไม่สินสาบูเอ้อน่ะโหลไม่สินสาเบ้เนี่ยงาตาด้วยงาเมียด้วยงาสนีด้วยงาเหลนด้วยงาชวยด้วยงาမျိုးด้วยဘဝကန္နာသန္တရာအတွက်ကိုမရှင်းသားပဲနဲ့ဒရင်ကဥစ္စာတွေကိုအကုန်ပတ်ထုတ်ပြီးတော့အိတ်တဲပြစ်တဲ့အယူတွေကြီးဖြစ်နေတာမှန်ရဲ့လားအေးအယူကသူ့ကိုသူအိုဖို့ရှင်းသားလားရှင်းသားပါနာဖို့ရှင်းသားလားရှင်းသားပါသိဖို့ရှင်းသားလားမရှင်းသားပါမရှင်းသားပါလို့အဲ့ဒီအယူရောမအိုမနာမသိပဲနေရလားမနေရဘူးသူတော်ကောင်းတွေဒါကြောင့်ဆိုလိုက်ရိတ်ခါနေပါအဲနောက်ရှင်ပြင်ထန်ရန်သူမြတ်နောက်ရှင်ပြင်ထန်ရန်သူမြတ်အမှန်ယူပွားဝိုင်းထာတော်အမှန်ယူပွားဝိုင်းထာတော်အဘောခောလာတဏတရားကအဘောခောလာတဏတရားလက်စားမှုမြပွေရှုပ်တနောလက်စားမှုမြပွေရှုပ်တနောအဲသူတော်ကောင်းနေစဉ်းစားကြည့်လိုက်လူမလဲတကြီးလေးပါဆိုတဲ့ရန်သူကလည်းရှိတဲ့အပြင်ကိုခေါ်လာတဲ့အပေါင်းဘော်တငယ်ချင်းဆိုတဲ့တဏ္ဍတရားကလည်းတိတ်လက်စားခံရတာပလီပလာပြောပြီးတော့မမြဲတဲ့ဥစ္စာကိုမြဲတယ်လို့သူကမလဲစားဘူးလားမခိုင်းတဲ့ဥစ္စာကိုခိုင်းတယ်မသိတဲ့ဥစ္စာကိုသိတယ်
โอแม่อุษาโกมาโอบุนาแม่อุษาโกมานาบุเตแม่อุษาโกมาเตบุลุตูนิมิโอสุดะกูกูเลสานีนะมาเยล่ะดีตนาเดียกาลีเอรีตนาเดียกาปานลาเรพออินุเนโดตระกาวโนบวันตันตระกานีซ้วยปิรอยูลาเรตมุริยะติสสาลุขอเรดีตนาเดียกาเลกูกูนิมิโอสุงเนเลสาราအမလီဟွာလီကတော့ချစ်စရာလေးဒါလေးကတော့ကြိုက်စရာလေးဒါကတော့ငါသားလေးဒါကတော့ငါသမီးလေးဒါကတော့ငါအိုးလေးဒါကတော့ငါအိမ်လေးဒါကတော့ငါဘာလေးဒါကတော့ငါညာလေးဆိုပြီးတော့အဲသူ့ရဲ့နေပယ်မှာတတရဘိနန္ဒီနီယာယန္တနာအကျင်တနာနီပောနောဘဝိကဘဝတေကိုလည်းဖြစ်စေနိုင်တယ်တတရဘိနန္ဒီနီယာယအာယုံကျုံညာဘဝတွေမှာလည်းခိုင်အောင်မြဲအောင်သိအောင်လို့ဆိုပြီးတော့လဲစားပြီးတော့မျောချွင်နေတယ်အဲ့တော့ဒီတနာသိကြောက်ရှာကောင်းတဲ့ပောနောဘဝိကဘဝတေကိုပေးတယ်နန္ဒီရာကတဟကတာသူမကြိုက်တာဘာမှမရှိဘူးတဲ့ဒီကောင်မှန်ရလားသူမကြိုက်တာရှိလားရှိပါဘူးတို့ယောဂီတွေမျောရင်ကြည့်ကြည့်ပါလားအဲသမင်းစပွဲလေးပေါ်မှာတင်ထားလိုက်တယ်ကွဒီနေ့ဘာတင်ထားလဲတစ်အလေတရရှင်ဟင်းလေတရပါတော့ကိုင်းနှစ်ဟိုဘက်ဘေးကချက်သားဘက်ဘေးကပါတော့ကဲသုံးဟိုဘက်ဘေးကငရုတ်တီးထောင်းလေးဟိုဘက်ဘေးကအရွက်ကျော်ငါဟောပေးကအရှင်သုတ်မှတ်ရလားကဲထိုင်လိုက်ပြီးတော့မကြဘူးကြီးလိုက်တာပဲအရှင်ဟင်းလေးလည်းဘေးဆိုကောက်ကြီးတာပဲအော်ဘက်ကစက်သားလေးလည်းဘတ်ဆိုကောက်ဆယ်တာပဲဆယ်ဦးလားအော်ငရုတ်သီးလေးလည်းအင့်ဆိုကောက်တို့တာပဲအရှင်သုတ်လေးလည်းအင့်ဆိုကောက်ဆွဲတာပဲကသုံးရလေးလည်းဘတ်ဆိုကောက်ယူတာပဲစားလို့ပြောတာမဟုတ်ဘူးတဏှာကမကြိုက်တာဘာမှမရှိဘူးလို့ပြောတာမှတ်ရလားဘာကတော့ตนาก็ไม่ใจด่าบ่มาไม่ชื่อโดตรอกางนี่ชินตาจี้ละเอ้ยนี่โลเว้ดิญเญสีนานาเลียกูซิกันนี่จี้ลาไล่โดตรอกางตูไม่ใจด่าบ่มาไม่ชื่อบาเพลล้นแลโลมิยตนาตะยากิ้งนี่โลชิยตูอกုံใจด่าเบ้ไม่เหรอล่ะตูอกုံใจด่าอ๋อโหอะลิเอออสินตะญูเมียนเปลี่ยนดอแลดาลิยะเปลี่ยนดอแลนัดละตะคูตันโลชินเนโหอะลิยะเปลี่ยนดอแลดาตะคูโลชินเนပြေဆုံးသွားတယ်ဆိုတာသူ့မှာရှိလားရှိပါဘူးအေးဒါကြောင့်မလို့အချိုလေးမြင်တော့လဲအချိုလေးငန်းလေးမြင်တော့လဲငန်းလေးဆက်လေးမြင်တော့လဲဆက်လေးတို့နည်းသူစွာပဲအရှင်းအာယုံအတန်အာယုံအနတ်အာယုံကာမဂုံအာယုံမှန်မြဒီသနာမကြိုက်တာပါရှိတယ်ရှိပါဘူးအဲ့တော့ तू ကသူကြိုက်တဲ့ခါကျတော့ तू ကကိုယ့်ကိုပရိယေဆင်ပြီးတော့ဟေးရအောင်ယူရအောင်ယူရအောင်ယူလို့ဒီလိုတွန်းပေးတာမှတ်ရလားဘယ်လိုကတွန်းပေးတာအနာကသုံးပြီးတဲ့အခါကျတော့ရအောင်ယူရအောင်ယူယူထားပြီးပြီလွတ်ရဲသလားဆိုတော့မလွတ်ရဲဘူးရစ်ခွေထားပြန်ပြီယူပြီးရင်ရစ်ခွေထားတဲ့တည်းကြောင့်မလို့ gain မရခင်တော့ကတော့ရအောင်ယူရအောင်ယူပြောဘူးတဲ့မဟုတ်ဘူးလားတို့သူတော်ကောင်းနေငငယ်တော့ငါဖတ်တီးပိုးကြီးလာတော့ဘဒူပိုးမှန်ရလားဘဒူပိုးလားအေးအဲ့ဒါပဲတပေါင်းပြောရတာဒါမှမဟုတ်ဘူးအရာတိုင်းအရာတိုင်းမဟုတ်ဘယ်အရာမစုံလို့ချင်းအဲ့ဒီလိုဖြစ်လာ။ तू ကပရမရအောင်ယူတယ်။ပြီးရင်စွန့်လွတ်သလားလို့မမေးနဲ့။ဘယ်တော့မှမစွန့်လို့ဘူးရစ်ခွေထားလိုက်တာ။ဘာလို့ထားတော့ရစ်ခွေထားလိုက်တဲ့အခါကျတော့ဒီရစ်ခွေတဲ့အတန်ကငြိမ့်ငြိမ့်မနေတော့ဩပါတန်ထွက်လာတယ်။မယားတီတွေ့လား။အဲ့ဒါအကောင့်ထင်းနေတယ်ရစ်ခွေတဲ့ဩပါတန်ထွက်လာ။မှန်ရလား။အေးအဲ့တော့ဒီသနာတရားကနီးမျိုးစုံနဲ့တတ္တဝါတွေကိုလှည့်စားတာ။ဘာမျိုးစုံလဲ။နီးမျိုးစုံ။လှည့်စားတဲ့ခါကျတော့အဲ့ဒီလှည့်စားမှုကိုဘ누구ကခံရတယ်လဲလို့မေးရင်အယူဖြစ်တဲ့တို့သူတော်ကောင်းတို့နဲ့ဘုန်းကြီးတို့မခံရဘူးလား။အေးဘာလို့ယူနေတယ်လဲလို့မေးရင်တတိမရှိလို့ယူတာပေါ့။ဘာမရှိလို့။မရှိလို့။အဲ့အယူကတတိမရှိလို့ယူတာလေ။အယူကဘာမရှိလို့အဲ့ဒီမရှိလို့ယူသွားတာအဲ့တော့ဘုန်းကြီးတို့နဲ့တို့ယောဂီတို့တရွေလဲဘွာလာလှောင်ရှားမြင်အာယုမြင်ဉာဏ်စာဒိဋ္ဌိခံစားမျက်စိနာနာလျာကိုရှိမြင်သိခံစားဒါမှမဟုတ်ရင်သွားရက်ထိုင်လျောင်းတို့ပေါ်မှာတသိမရှိဘူးဆိုရင်အဲ့ဒါယူနေတာပဲမှတ်ရလားဒါကြောင့်မလို့ဒိဋ္ဌိဒိဋ္ဌမတ္တသုတိသုတမတ္တမုတိမုတ္တမတ္တဝိညာသိဝိညာတမတံနဲ့က
กิสันโดวังกิสันมิติปัสสนาติทิโดวันทิโดมิติปัสสนาตินิติโนวันนิติโนมิติปัสสนาติตยานโนวะตยานโนมิติปัสสนาติเอ้อเมษาพญาก็บาပြောตะเลหลุเมยินมีเนี่ยอเล่ซ้ําบ่คันเนี่ยมีเนี่ยลูกไปหมัดเย็ดจ้าเย็นเนี่ยหาดีตันเลยก็หน้าเราก้าวเนี่ยหน้าเราไม่ก้าวมุโลไอ้นี่อภิเษกบ่คันเด้จ้าเตลูกไปหมัดเย็ดนายเห็นฮอดีนำมุลีก็ไม่ก้าวมุก้าวเด้ลูกไอ้นี่ยอกออกไม่ปู่มีเด้นันเด้ลูกเนี่ยเนี่ยมาเย็ดเย็ดหมั่นยะล่ะเอ้อบาฉิบาแท้ไขน่ะตติแท้ไขน่ะบาแท้ไขน่ะตติไม่จี้တော့မြင်တဲ့အာယုံကိုလာတယ်မလာဘူးမခွဲသွားဘူးလားကြားတဲ့အတန်ကိုနားထောင်ရှင်တယ်နားမထောင်ရှင်ဘူးမခွဲသွားဘူးလားအဲ့ဒီလိုခွဲသွားရှင်ရပရိတ်တရဲ့အယူဖြစ်သွားတာပဲဘာဖြစ်သွားတာဘာဖြစ်လို့တော့ဆိုတติမရှိတော့ကောင်းမကောင်းနေကိုယ့်အကူတာလိုက်ခွဲနေတာဘယ်ဟာမှကောင်းတာရှိတာရှိဘူးသူတော်ကောင်းနေကောင်းတယ်ဆိုတာဘာမှမရှိဘူးနိဗ္ဗာန်ကလွဲရင်ဘာမှမကောင်းဘူးသူတော်ကောင်းနေမှန်ရလားဒါပေမဲ့နိဗ္ဗာန်ကလွယ်ရင်ဘာမှမကောင်းမိမယ်လို့ဘုန်းကြီးတို့နဲ့တို့သူတော်ကောင်းတွေကအဲ့ဓာတွေကိုပဲဒီကာမဂုဏ်ညာကိုပဲကောင်းမကောင်းနဲ့ခွဲခြားနေတာမဟုတ်လားအဲ့ဓာတတိရှိလို့လားတတိမရှိလို့လားမရှိဘူးပါအေးဒါရောက်မလို့အဲ့ဒါအင်မတန်မှကြောက်စရာကောင်းလို့ဆိုလိုက်အဖို့ခောလာတဏ္ဍတယကလေစာမှုမြပွေရှုပ်တနောวิญญาณกงสงฌานตาปยงวิญญาณกงสงฌานตาปยงไคสงนิพพานโนไคสงนิพพานโนเกเปตยะเกเปตยะจิญญ์ปวาโลคยีตวาลิมโนจิญญ์ปวาโลคยีตวาลิมโนเอกุมวะสะลันกุมวะကိုမှတ်တမ်းတဲ့ကူကြီးလမ်းတဝက်ဆုံးကုန်ပြီမှတ်ရလားအတဝတ်ဆုံးလမ်းတဝတ်ဆုံးပြီလူဘဝနေရတာတဝတ်ဆုံးပြီအေးကိုသည်မကြမီရှောက်ပေအတွင်းကိုရောက်တော့မီဘယ်တွင်းအဲချောင်းပေဆုံးကိုမကြမီဘုန်းကြီးတို့နဲ့တို့တော်စင်တို့ရောက်ရတော့မီအဲ့ဒီအချိန်မှာကိုဟာကိုဘယ်လိုခရီးဆက်မလဲအာသမီဇနီးမယာတိုက်တာဝင်အာနာယတုဒီအနှစ်မပါတဲ့အယူထုတ်ကြီးကိုတွေ့တာမီတော့သေမာလာသမမုံရင်အနှစ်ပါတဲ့ကိုဖို့အနှစ်ပါနိုင်တဲ့ဒါနသီလဘာဝနာတွေရအောင်ယူမလားလို့အင်မတန်အရေးကြီးတဲ့အချိန်ရောက်ပြီမှတ်ရလားအဲ့တော့အရေးကြီးတဲ့အချိန်ရောက်တော့ပိုင်းဖြတ်ပြီးတော့ဘဝကိုငါဘယ်ဟာနဲ့ခရီးသွားမတော့လို့မဆုံးဖြတ်တင်ဘူးလားဆုံးဖြတ်တဲ့နဲ့သူတော်ကောင်းနေအေးအဲ့ဒါကိုအနာတဝိန်တထေးကဒီလိုသိတော့သူ့သားကိုမြတ်စွာဘုရားကပို့အဲ့ဒီမှာဗျာမြတ်စွာကလည်းဒေသနာနှုတ်ကပတ်တွေဟောမြတ်တော့တလုံးချင်းတလုံးချင်းသူ့ခွဲอยู่တလုံးချင်းတလုံးချင်းခွဲอยู่တော့စိမ့်စိမ့်မမ်းမိမမ်းမိမမ်းမိမယံမယံမှတ်လိုက်မိလိုက်မှတ်လိုက်မိလိုက်တရားဆိုတာအဲ့လိုဖြစ်မှာမှတ်ရလားတော့ဒီနေ့ကိုမှတ်ရင်မိရမယ်အခုတော့တို့နဲ့ဘုန်းကြီးတို့နဲ့တို့ယောဂီတော့မှတ်လွဲနေကြီးဖြစ်နေတာဘာလွဲတာမှတ်တယ်ဖောင်းတာလေးကိုမှတ်လိုက်တယ်ဖောင်းတယ်မှတ်လိုက်တယ်စိတ်ကလေးကပဲရောက်တော့ဘိုက်မရဘူး။အော်အိမ်ကကိုဖို့တုတ်ကြီးရောနေကောင်းရလားမသိဘူး။လွဲသွားပြန်ပြီ။မှန်ရလား။ပိန်နေမှတ်လိုက်ပြီ။အင်းအိတ်ရှင်လိုက်တာ။လွဲသွားပြန်ပြီ။အဲ့တော့မှတ်မိလားမှတ်လွဲတယ်လား။အော်ဖြူရိုက်တာယောဂီတွေပြောတာပါခေမသိဝင်ကပါပါဘူးတော့။အဲ့ဒါပဲသူတော်ကောင်းတွေမှတ်လွဲတွေကများနေတော့မှတ်မိရသိတာလေ။မှတ်မိဆိုရင်ငြိမ်ပြီးတော့နေတာတရားလေးမှန်မှလွဲဆိုရင်လေအဲ့ဒါပါလွဲတော့မှလွဲမှလွဲမှလွဲကသိသိတာလားယောဂီမှလွဲဆိုရင်တချို့တအားလွဲသွားတဲ့ပုဂ္ဂိုလ်ကတခါလေးကဟောထားပြတယ်သူကပါလွဲတယ်အဲမမ့်မိနဲ့မှလွဲမသူမမ့်မိဆိုတော့ငြိမ်းနေတာဝမ်းပိုက်ပေါ်မှာဖောင်းနေဆိုရင်ဖောင်းတာလေးကိုမှတ်တယ်မိတယ်ပိန်နာလေးကိုလည်းမှတ်တယ်မိတယ်မှတ်ရလားပူရံညောင်းတာကြိုက်တာခဲတာသွားတာလမ်းတာအကုန်လုံးမှတ်လဲမိတယ်အဲ့ဒါကမှတ်မိယောဂီဘာယောဂီတော့အမလီမှတ်လွဲဆိုရင်သွားရင်လေမှတ်ရလားတခါလေးနှစ်ယောက်ပေါင်းပြီးတော့လေအဲ့ဒါပါလေတော့
มาเลยมาเลยพี่เด็กก็จะเอามาเลยตัวตัวเอาเอาจีบแต่ยายาแต่ลูนันดิลูอินเดน่ะพอกูละเอ้ยตัวเราเก่านี่ถ้าเขาพูดเนี่ยอาจจะจะทำเขาบาปูการแต่ยาที่พ่อเขาเชื่อใจละไม่ยาละเพราะว่าขันมาจุดดูบาปเพราะว่าพูดนี่แหละจุดดูบาปเออตอนนี้กูมานี่ดาบเป็นอะไรขึ้นสู่พูดนี่ละละมาดาบาปเบี้ยวเบี้ยวสังหารมันเนี่ยลูสุดหรอบันไดเล่ามาตัวละอ๋อนายไม่ใช่ลิซเน่งามเนี่ยมาตัวละเอ้างามเนี่ยเราไม่มีโยกิพยองตัวเราจูซ่าไม่ยาละเอ้พระมาอุดมพาวเนี่ยไปนั่นเลยมาแม่เราเดียมาสิสโรยเดียอาศัยอะไรทำอยู่บ้างไงเดียโยกิยังจุ๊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 เราไล่ได้ทำอยู่แกเขาไม่ละเอ้เดี๋ยวผมจะรับไอ้เราจะขายมันเลยอะมันยาวละเขาไม่อะกูจีกาละเนื้อสวาบเนี่ยเดียร์เดียวตลอดเช่นไล่มาดอตัวก็ไม่มีละมัมมี่ล่ะเด็กก็อย่ามัมมี่ล่ะมีอะไรตมาริกองว่าละเว้ยปากองน่ะไอ้เรามัมมี่ล่ะเนี่ยมีอะไรล่ะตมาริกองยังไอ้ริปกว่าตีละอากองว่าเลยปากองว่าละตีละอากองว่าเลยไม่ยาละไอ้เราตมาริยังตีละยังอากองว่าเราที่ปกว่าตีละเนี่ยตมาริเนี่ยชี้งานมีดอกกองมีดอกยุคไหนยังชิบยังเดบวตุอแมนตีละนั่นเลยเอาไปอย่างนี้ซะเดี๋ยวดูข้าเดี๋ยวอันนั้นเดี๋ยวที่เราบอกเลยว่าตัวเล่นๆนั่นแหละตีลาเลยข้าจะเราพงศ์ตัวอดีตอแมนเลยเอาตัวฮะข้านามาช่วยมั่งชิบุงวยมั่งชิบุที่ข้านามาตัวเองน่าเสียบ้ามั่งชิบุแต่ก็สิ่งนี้เราก็บาลเลยอันนี้ซะดูข้าอันนั้นเยอะจีอันนี้ซะดูข้าอันนั้นตัวก็มั่งมีละมันมีรอดีขนาดมาเด็กเอชีตัวละยังน้องก็รอลบอาชีกันนั่นละงามทีเนี่ยตอนนั้นอาชีกันนั่นละงามทีเนี่ยมัวอาชีกันนั่นละงามตัวเนี่ยตัวอันที่ลบเสร็จคนนั้นก็ตลอดยังเนี่ยตัวมันมีนี่แหละข้าจะรอป้ามันชิวยาวจ้าเลมชิวไม่มาเลมชิวปกติตลอดตัวงายาวจ้าป้ามันชิวขนาดงาป้าไปชิวเลยดีขนาดงาป้ามาเลยอันนี้สักดูข้าอันนั้นละทีแต่ยังอ่ะลูกป้าแม่ไม่ชิบุโลตัวแม่ไม่บิดอ่ะปีนี้เนี่ยตีตัวเด็กเชี่ยมาวิบัติหน้าเนี่ยนี่กันเนี่ยทุบได้บิดอ่ะพี่เอาสูเอริวิบัติหน้าเนี่ยกันเนี่ยบิดอ่ะเชี่ยกันไปเลยด้วยตอนนั้นบันนี่แม่เนี่ยพูดเนี่ยเราทุบจ้าไม่ยาละตอนนั้นบันนี่แม่พูดเลยยาตัวก็เงี้ยจ้าตัวละตะขาเลยเอริมามาเนี่ยสอบยาเย่แต่ยังขาดหัวตัวก็ตั้งยาตัวละตั้งยาตัวเราหน้าดีจ้ารู้ยืนเนี่ยดูรู้พี่จีอาปะสันรู้จริงยังล่ะรู้จริงดอกบุถ้าเกิดนั่นจะดอกไปยามาไอ้ยังน้องอาปะสันตายกูตัวแม่โมเลยอากูจะท่องยามาตัวรู้จริงล่ะรู้จริงดอกบุทีนี้การจะดอกไงท้าบารอมรู้จริงเนี่ยการจะดอกมรู้จริงนายโอไปมามรู้จริงมาไปมาพยายามมาไปมาเจ้าลูกเสียไรดอกกังกงกังกงเนี่ยแต่ยังแต่ยังให้ยาเรลูกหากูตัวไม่ยามาติดเสียแต่ยังไม่ยาเลยลูกก็เราอมลีตัวเราเก่าเนี่ยกู้ตัวผมเจ็บเป็ดท่าละไม่ยาละเอ๊ะท่าไรดอกไอ้เราหน้าด้วยนี่ตัวที่ก็ไอ้เอาบ่าวมองกาละก็พยายามมาให้หน้าตาเป็นแสนตัดทองเหม็นปีไม่ลุกย้อนเนาะเสียสิฮะเก่าไรดาไอ้เราเนี่ยตู้พี่กูตู้พี่ไม่จีเหรอยังน้องก็เราไปจีอาเป็นแสนยามไม่ส่วนลุชนาบ่อไอ้หัวเราไปเป็นแสนไปบ้านตู้มาเจ้าตัวบุล่ะเจ้าหน้าเราเมียสวาบยาวนารวินตรียาชาวเดงาตาดีนี่มูยาเปียงนี่เราพยาชาวอมาที่เราพยาของเจ้าเดมียสวาบยาแต่วิโรตางาเย็นน้องอาปัสสันตยาปีดาโกอมลีเมียนเลวเกือบเย็นมาเล่าในบุเมียวมูเลลูเบนเอากันเนี่ยเพื่อมีทองมีดอกแดดละอาคุณเจ้าเราเย็นไรดาขังกงแต่วิโรเราตู้มาจีเย่บุพยาเป็นลูกเสด็จเลยเมียสวาบยาวชาวเดเมียสวาบยาวเสด็จเราเจนดูแต่ละจุดเราพยายามยัดตัวกันโอ้ชิดนะนี่ตัดทองปีนั้นเราก็รอแล้วมาโยนเนี่ยนี่ตาแปดมีอีกงานริสินาตักระดักกรรมนิณาวะตาบาลงานดีพิสินาตัวตาปฏิภาลวรานี่ตายตั้งนามาพัดด้วยยามเมตยาปิเปยามเมตยาโกตุนาเลยตัวบีไม่อะไรนี่เราบางคนพัฒนาอย่างมาแล้วไม่เห็นคนนั้นก็พูดยิ่งเยอะเกินเลยด่าหน้าเย่ตีหน้าเย่ภาวนาอะไรตุพัฒนาอย่างเมตยาเมื่อเป็นอย่างเมตยาก็มาแล้วไม่เห็น
ตนนาเตียเบปาเตียรู้ไอ้หนูตนนาเตียกูตุ้มยิ่งเป็นไรด่านเนี่ยกามกงเนี่ยหน่วยเนี่ยพิสิโอซาอายุกามกงนี่กูตุลูเชนีละไอ้มาตุลีพิเป็นยามเตียให้ตัวยามเตียเมตตาควยตัวลูเมตตาทางนั่นเราแบบย้อนเดี๋ยวยามเมื่อสิ้นไปเราตุ้มอยู่บุเดพี่มาเมื่อสิ้นไปเราตุ้มอยู่รอบบุเดไม่ยาละเออไอ้รังก์บาจังเลลูเมย์แม็กกินสเปาสุเรพัดด้วยยาเมตยาโกตุลิลินและตีดวาลูมาอย่าละเขามีพงศ์ยิ้มยากะจางก์บาลูเปียวเปียวเลยแม็กกินสีกันโกเปียวมลูน้องนี่จะยังพงศ์ยิ้มดีก็เซนแลนย์เดบัวนี่แม็กกินกว่าบุกเขาไปเมย์คู่รบยี่บีมูลูตาเดวันนั่งลงเปียวอุนรองกังลูตงเมย์เต็นตุรองกังลูนี่ชายดาวิปัตนาเดียรวิงโกชุมาวามยาอาดุญญาบาบิงกงโลมาบมาดันดามิบิลโยโยมโบโบชาชามณีจาเบเนติชาจานาชุมาวามยาอาดุญญาบาบิงกงโลลินดกาไออารมณ์เดียทุเดียมเยเลมยันสวายาชิจาวาชี